ନିଜର୍ ମୋବାଇଲରେ ସୁଭଦ୍ରା ଯୋଜନା ଷ୍ଟାଟସ୍ ଆପଣମାନେ କେନ୍ତା କରି ଦେଖିପାରବେ, ସେ ବିଷୟରେ ଆପଣମାନଙ୍କୁ ନିହାତି ଭାବେ ଜଣାମି। ଦେଖୁନ୍, ପହେଲା ଗୁଗଲ୍ କ୍ରୋମ୍ ଓପନ୍ କରବେ। ଓପନ୍ କରି ସାରଲା ପରେ ସର୍ଚ୍ଚ ବାର୍‌ରେ ଆପଣମାନେ ଟାଇପ୍ କରବେ ସୁଭଦ୍ରା ଯୋଜନା.government.in। Type କରି ସାରଲା ପରେ ଆପଣମାନକେ ଏନ୍ତା ଇଣ୍ଟରଫେସ୍‌ଟା ଆସିଯିବା। ଇଣ୍ଟରଫେସ୍ ଆସିଲା ପରେ ପହେଲା ଲିଙ୍କରେ କ୍ଲିକ୍ କରବେ। କ୍ଲିକ୍ କରି ସାରଲା ପରେ ଆପଣମାନେ ଦେଖିପାରୁଥିବେ, ଆପଣମାନଙ୍କ ଷ୍ଟାଟସ୍ କେନ୍ ହିସାବରେ ଦେଖିପାରବେ। ଆବେଦନ ସ୍ଥିତି ଯେନ୍ଟା ଦେଖୁଛେ, ଇନ କ୍ଲିକ୍ କରବେ ଆପଣମାନେ। କ୍ଲିକ୍ କରି ସାରଲା ପରେ ଏନ୍ତା ଗୁଟେ ଓପନ୍ ହେଇଯିବା ଇଣ୍ଟରଫେସ୍। ଇନେ ଆପଣମାନଙ୍କର ଆଧାର ନମ୍ବରଟା ଦେଇ ପାରବେ। ଏନ୍ତା ତାମାନେ ଆଧାର ନମ୍ବର ଦେଇ ସାରଲା ପରେ ଚେକ୍ ବକ୍ସରେ ଟିକ୍ ମାରବେ। ଟିକ୍ ମାରି ସାରଲା ପରେ ଲଗ୍ଇନ୍‌ରେ କ୍ଲିକ୍ କରବେ। ଲଗ୍ଇନ୍‌ରେ ଯେତେବେଲେ କ୍ଲିକ୍ କରବେ, ଆପଣମାନଙ୍କର ଆଧାର ନମ୍ବର ଯେନ୍ଟା ମୋବାଇଲ ନମ୍ବର ଥିବା, ସେତିକି ଗୁଟେ OTP ଯିବା। OTP ଆସଲା ପରେ କ୍ଲିକ୍ କରିଦେବେ। କ୍ଲିକ୍ କରିସାରଲା ପରେ ଏନ୍ତା ଇଣ୍ଟରଫେସ୍ ଆସିଯିବା, ଯେନ୍ଟା କି ଇନେ ନାଁ ଦେଖେଇଦେବା, ପୂର୍ଣ୍ଣ ନାମ ଇନେ ନାଁ ଦେଖେଇଦେବା, ଇନେ ଆପଣଙ୍କ ଆଧାର ନମ୍ବର ଦେଖାବା, କେତେ ତାରିଖ ଅନଲାଇନ୍ କରିଛନ୍ ସେଟା ଦେଖାବା। ତଲକେ ତଲ୍ ସ୍କ୍ରୋଲ୍ କରିନେବେ, ଆପଣମାନଙ୍କର e-KYC ସ୍ଥିତି କେନ୍ଟା କମ୍ପ୍ଲିଟ୍ ଦେଖୁଛେ ଇନେ। ତାରପରେ e-KYCର ପ୍ରକାର OTP ମାଧ୍ୟମରେ କରାହେଇଛେ। ଆର୍ ସ୍ୱୀକୃତି ସ୍ଥିତି ଯେନ୍ଟା କି ଷ୍ଟାଟସ୍ ଆପଣମାନଙ୍କର ଅଣ୍ଡର ପ୍ରୋସେସ୍‌ରେ ଅଛେ, ଯେନ୍ଟା କି ପଇସା ମିଲବା, ଆପଣ ନେକ୍ସଟ କିସ୍ତିରେ ଆପଣମାନଙ୍କୁ ପଇସାଟା ମିଲବା, ଯେନ୍ଟା କି ତୃତୀୟ ପର୍ଯ୍ୟାୟରେ ଆପଣଙ୍କର ପଇସାଟା କ୍ରେଡ଼ିଟ୍ ହେବା। ଇ ହିସାବରେ ଆପଣମାନେ ନିଜର ମୋବାଇଲରେ ହିଁ ଆପଣମାନେ ଚେକ୍ କରିପାରବେ ଆପଣମାନଙ୍କର ସୁଭଦ୍ରା ଷ୍ଟାଟସ୍‌ଟା। ଭିଡ଼ିଓଟା ଭଲ୍ ଲାଗଲା ବେଲେ ଆପଣମାନେ ଲାଇକ୍, ସେୟାର, କମେଣ୍ଟ କରବାକେ ନାଇଁ ଭୁଲବେ। କାଏଁ ବେଲେ ଏନ୍ତା ଏନ୍ତା ଭିଡ଼ିଓ ଆପଣମାନଙ୍କର ଲାଗି ହିଁ ପ୍ରୋଭାଇଡ଼ କରବାର୍ ଲାଗି ଆମେମାନେ ଭିଡ଼ିଓଟା ବନଉଛୁଁ। ଆପଣମାନେ ଯଦି ସପୋର୍ଟ ନାଇଁ କରବେ ବେଲେ ଆମେ ଆଗକେ ଭିଡ଼ିଓଟା କେନ୍ ହିସାବରେ ବନାମୁ? ଯଦି ବି ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ବେଲେ ଆମକୁ ବି ଭଲ୍ ଲାଗ୍ବା ଯେ କି ଏନ୍ତା ଏନ୍ତା ନୂଆ ନୂଆ ଭିଡ଼ିଓ ବନେଇକରି ଆପଣମାନଙ୍କୁ ପ୍ରୋଭାଇଡ଼ କର୍ମା। ଯଦି ଭିଡ଼ିଓଟା ଭଲ୍ ଲାଗଲେ ଆପଣମାନେ କମେଣ୍ଟ କରବାକେ ବିଲକୁଲ ନାଇଁ ଭୁଲବେ। ଧନ୍ୟବାଦ।